ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ታገሉኒ፣ ሰምሰረት ታይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበልባላ። ብዓቀን ልታረ፣ ዕሽት ውሕዋረ። ዕዳይ ወስመያት፣ ኤማት ለውቀት ወሐያት። ናዊ ወባካቱ፣ ማሕበር ዋትጋማቱ፣ ኣስሞር ወጀኒቱ፣ ረቢ ነርኤኒቱ። ሻማት ልብ ራሕመቱ፣ ስራይ ግል ኣመቱ። ህጅክ ዋጣዕሚቶ፣ ድጉም ሓካኪቶ። ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ፣ ራሳ ክርክሪ። ኣቤ ማለተይ ኣርሃ፣ ኣሆ። ኣጠምት ወደይ የመስለካ። ኣወል እሊ ኣነ ሴፋካቱ ቀጠባጥ ምኒ። ሴፋካቱ ሰነ ኣክብ። ተይብ ንበር። ኣክብ ሰኒ። ጉበል። ኣጠ ጋጽምሰ ጃርዲን ሓቆ መትባጽሕ። ፈጅር ኣሱብሕ ሰምዐና ሌከመ። ክዳርኩም ተአሩ ወጋብያትኩም መሉ። ተማም። ወናይ ምሳ ዓረብየት ክትምጻእኩም ትሰምዐና ሌከ። ክዳርኩም ዲባ ትጥዕኖ ወእበላሊኩም ትትለበሶ። ፈጅር ለሀ ሰላት ኣሱብሕ እትለ ኣስመራ በስ ምስልና ሌኩም። ጠዋል ኣብሽር። ኣነ እሊ ናስር እንድረከብኮ ሓቆሀ ቃረት ኣስመራ ኣለቤኒ። ምሰ ጃርዲኛ ዓይር ወጽብሕ ምድር ሄኒ ክዳርነ ነእረ። ኣዮ። ኣብሽር በስ። ስማዕ መለይ እንተ ከፎ ትረክበ ሌካ ራ ስብሓን ኣላ ቃድር። ዳኢመን ያዕኒ እሊ ናስር ትብል ዊትከልስ። እንተ ሚቱ ያዕኒ ለወለቱ ለግለ ህባከ ገብት ሐደ ሌከ። ኣደ በልቲ ሓንቲ ያዕኒ ባል ሕጻይ ውህዳይ ሓቆ ሌከ እስክ ታሳልጥ ኣርሃ። ሕና መ ጃርዲና ይሓይላና በል ጉስያ መሌነ። ጃርዲና ንኸድም በስ ሕነ ኖስነ። ኢትረድ በሎ። ናስር እምበል ሰልፍየት ወዕዳይ። ምን ለሐድዩ? ላመ ወለቱ ልበለ ኣሳጥር እያ ዓላ። እናስ ብዕድ ሀበያ። ኣዘ ዮም እሊ ማይለ ሓቆ የሀበየኒ ኣዳም እንደ ወደይኮ ዲቡ፣ ዲብ ቃኑን ዲብ ግልሽ ከዩት። ባው፣ ከእንታይ ዓኒ ዲብ ሸከ ወመሻከየት ሓቆ ህሌከ በስ ሽቁል ዳርዲን ባጣለ በለኒ። ኣዳ ለሸከ ወመሻከየት ይውዕል ምና ሓቆ ትብል ህሌከ። ሕነ በት ጃርዲና እንከድም ደምኑ ልበስ ኩሉ ደምኑ። ሰፈር ኩሉ ኩሉ እዩ በልሹ። ኣነ ኣተስል ዲቡ። ወማሊ ሓቆ መየህብከኒ ግልሽ ከካት እንደ እቤሉ። ጃርዲንየ ዓይር ምኑ። ወአምዕል ሓሪ ዓቀብሉ ወገጥ ጉርሁ ግል ውደዩታ። ወእንተ ለዕዳይ ለዲቡ ትሸክዮ ህሌከ ያዕኒ ምዶል ሀብካሁቱ። ዕዳይ ስኒን ወድኒን ዋዲቱ። ደዓም ሰልሰልፍ ካሽ እትደዩ ሀብከሁታ። ወእንደ ለአውሀለ በዓላ ቀደም 4 ሸህር ሰር ምና ሀቤኒ። ወምነ አምዕል ለሰር ለሀ ሀቤኒታ። ግድም ዮም 5 ሸህር ጣብጣ። ምን ትብል መለይ? ክናታ። ከንተ ገድም ለአያም ለሀ ያዕኒ እሊ ናስ ሐሙከ ግትይደዩ ተሐዘፈ በትዓልከ ያዕኒ ቡታ ተሳልፍ ዐልከ በስ ገባይካ ተገባይካ። በይ፣ ኣነ ወድ ሕመድ። ኣዋልድ ብዝሓት ለያ ለልተምነያኒ ወእተምነየን። ሸይጣን ጠጤኒ ከማየ ሀብከሁ እንደ ኢኮን። ህዳይ ምን ሐደ ዲብ ኣዋልዱ ሕጉዝ ያእሊ ኣና። በስ። ታጅር ምን በስ ኣዋልድ ምን። ያ፣ ያ። ነጃት ሕልብየ። እለ ዐፍሽ ምስል አርሃ እስክ ዐድ ገይስቱ። ሓልክ ትረሰዐይኮ ጌሳ። እደ እንደ ዐሬክ ሄቡቱ። እታ መክዘና ኩዳር ዲቡ ኣሎ። ሓልቶ፣ ኣውላ ኣነ ሸፍግ ሌኮ ሽቁል ግል ጌስቱ። ምን ኩሉ ሰብ በስ ተአኸርኮ ምኖም ለሰብ ሽቁል ለትስሌ ዲብ የለው እግል ጊስቱ። ሽቅል ተዕርቡ ቀደሜካ ኣብጽሕዩ ክሕለፍ ሕልቢ። ምንያተ ያሓቶ ክርሓሌ ዲብ ማርካቶ ዋና እስክ ጎዳይፍ እለ ኮፎ ትገብእ ሐቴ ትገብእኒ ምን ኩሉ ይሄኒ ለመፍትሕ ናይለ መክተብ ምስሌ ሰበት ህላ እግል ጊስቱ። እባ ምስምሳ ለሓጀት እግል ትወዳይ ሐኳ ይሓዘየኪ ምስምሳ እግላ ትበኒ እግላ። አዘ እለ ዐፍሽ ከም መረት ታርፍቲ ዲብ እለ ቤት ዮም ድሩር እግል ልጊስ ሀላ እግሉ። ሐሬ ደወ ናይ ወለት ሕቼ ብዲቡ ምነ ሸቅልክን ወስለ ደወ ለዓቢ። አሃ፣ አሃ፣ እሊ ደሓን ትግለብለክ መዓልኩ ለትስይ ዲብ የሎ። ያኽለ ገበይ ክለ ገበይ ገብአ እንዲኮን፣ እሾ ነስአኩም እንጂ። አሎ፣ መርሐባ። አይወ፣ መጽእ ሌኮ፣ ባኩም ሌኮ። አይወ፣ ቅረብኩም ሌኮ። መርሐባ። ባይ። እንተ ሐሳይት፣ ምን ቤት እንደ ይትበገስ ዲብ ገበይ ሌኮ ትቢሎም? እለ ምስምሳ ዲብ እንተ ትቢል ሀሌክ እግላ ልኡኪት ኣብጽሕ እንደ ትበይ። አነ ንወሸው ግስኮብ። ላኪን ክማላ አምረት ህሌክ ሳልማ እጸበር ህሌኮ ህዳይ እግል ንጊስ። ከመይ ይበሎም ሓቶ? እሎም ቶም ምን በዲር ረብሹና ዐለው። ወእለ ብሎም ሰበት ሐገልኮ ትእለ ቤኮ። እዚ ላኪን ለዐፍሽ ሀዊኒቱ ምሽክለት አለቡኒ። አወል ሽቁል ገይስ፣ ሐረ በዐረብየት ማብጽሑ ንብሎም ምሽክለት አለቡኒ። ሐላተ አነ ንወሼማ ወአብጽሐኩ፣ ላኪን ሓልኪ አስቡሕ ዲብ እንቱ እግል ለዐቅብል ትልብል ዐለ። ምሽክለት አለቡኒ ደሐን እብ ታክሲ ገይስካ ሂቦም። በስ ለላ ወዴክ እንደ ወዴክ አብጽሕዩ። ምሽክለት አለቡኒ። የላ ገይስኮ። ደሐን ዋይ። መርሐባ። ወላሂ ገጥም ቃየቱ አርሀበ ጥዑም እንተ ማሻአላህ ወተባረከላህ ጥዑም እንተ። እንተ እንታይ ሒዞ? አደ አዳም ሚቱ መስለከ ያነ መሕገዝ ኢኮን ለለታልዩ። አማነ ሌከ ወሻም ሐቆ መጽአ ህዬ መሕገዝ ኢከርዑ ወበስ። አቡየ ወአቡኪ ክልኦት ለናስ ጋናቶም እቸ ህሌት ምእትኪ ስራይ እለ ጎማቶም እት ልብል ሳምዕ እንተ በዐለ ወበል። ያ ለጢፍ፣ ክሕና ዐደድ እለ ባጽሓም መዐና፣ ፍቲ ቅባል ተላ ዐለት ዲብና፣ ውህተ ናስር ፈንጠረያ፣ ሽውየ በዐል ማል ረክበ ዲበ መስልኒ። ያ፣ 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 በላይ፣ በላይ፣ በስ ተወል እኩይ ወዳ፣ እኩይ ወዳ፣ ራውሕነ ደርበል መሰል ጥንጡን ቤለ እንዲኮን በስ፣ እንተ እደው እተስልቱ ወሕዘዮ። አማነ ሌከ፣ ሐር ህቱ ኖሱ ለገህወት ያሲን ሬካ ማሚ፣ እተ በስ ክነ ለዐንኮልት፣ ክነ እለ ይሐልፍ። አማነ ሌከ፣ ወሐረ ገድም ለመውዱዕከ ክም ሬከ፣ አመትለ ሰፈር ሐቆ ሐሳብከ፣ በስ ቤናትና እትሳል አተስልቼ። ሰፈር ሸክ የአለቡ። ዮም ጃርዲን ክም እትመየ ተአከድ ምነ ዐመ ሐዳ። መዓል ኸይር። መርሐባ። መዓ ሰላማ። መርሐባ፣ መርሐባ። አብሽር። መርሐባ ይባል። ቤናትና እትሳል በስ። አብሽር። አላ ርሃት ዐዳ። ሰላም ዐለይኩም። መርሐባ ዐለይኩም ሰላም። መርሐባ ሼክ ሱፍ። ገጽ ሉሉ እንፈቴ ወቡ ንትሐሸም። ሕሽመትና ወቀሎትና ዲብ እኪት ወዲብ ሰኔት በዐል ገጽና ወፈክና። አለ። ኧረ ዮም ዓመት ረቢ ለገርም እትነበሰ። አወል መረት ዲብ ታሪክ ሼክ ሱቅ ልትሐመድ ወልትሐለ ርእያመ ህሌነ። ቀደም እላ ሕሉው ይኮን ወላ ደፋራ ስለ ሳሜዕ ወግር አላመ ይንስዮ። ላኪን ናስር ሖዬ እንተ አትለ ወቃይነ ተእምር። ባረከለ ፊክ ናስር። ቀደምከ ይልብሉካተ እንዲኮን ግራከ ላቱ ሰጥ ሰናቆከ ሰማዕኮ። ላትመን ወለብሎ እትግራይ። ዐቢ ሐር እንተ ይበ ምን አቅሰት ምንካተ። ዕልምከ፣ ፈሀምከ፣ መባልስከ፣ ጎማትከ፣ ሄሄይ። ባረከለ ፊክ ናስር ሖዬ፣ ባርህ ልቡ፣ ባርህ ልቡ ልብሉከ በሰብ አማን ቶም ወላ። ባረከለ ፊክ። ሐቢብና፣ ለዐል በሉ ረአስከ። መሰለ እሲት ነሰብክ ወሳግም ዐለት ኢትግበእ። ናስር፣ አዘ ሰኒ ዐልነ ማሚ፣ ንትሐለ ይዐልነ ወሰኒ፣ ለህግየ ባያ ካን አዋላዕትከ በስክ አንስ። ምን እሲት አለ፣ ያኒ ክነ ክምሰሌ ጣውለት ወገለ ቀራቅፍ ዐለት ወለሚ። ያ፣ ያ፣ ያ። ምድር ቀራቅፍ ዐለት። ዐመቸ ደግም መናዐት፣ ረቢ ርሐመ። እሲት ዐለት እንደ ሰብክ ወሳግም፣ ብእሰ ዲብ ገበይ ሞታ። ረቢ ለትሀሌከ እየ። ረሐመቱላህ ዐለይሁ፣ ረሐመቱላህ ዐለይሁ፣ ወላሂ አላህ የርሐሙ። ከዛ ለቀብሩ እሉ ሐፍረት ኢቲበላነ በስ። አሀ በለኒ እንታዲ፣ ቀብሩ ይሐፍረት። እንደ ሰብክ ወሳግም አካነ ቀብሩ ክም በጽሐት፣ ለአዳም ብዕድ ደዐ ወድእ እሉ። ውህተ ምነ አዳም ትርፍ እንደ ትቤ ለእርድ ቀራቅፍ። ለሳብከ ሳገመ ወለ ሳገመ ሳብከ ለዐል በሉ ረአስከ ትብሉ። ትብለነ ዐለት ዐመቸ ከጂጃ ረቢ ልርሐመ። እንታመ አቦትከ ፋቅድ ኢተልመለ። አቦቼ እንተ ፍቃድ ሆተ ተፍቀደካ። አሁ ምን ከናስ ሰፈላል ተጣሑከ፣ ሰፈላል ተለሲት ክነ ተተበላዕለ። ሐር ሄኒ ሞት ፋቲ ትብሎ ፍቱይ። ምትብለለ ከናስ ጣሑከ፣ ላ አብዕል ሐቆ ተመት። ያሬ ደረብከ ሌጠ ተአላክፈከከ። ዐመልከ እንደ አርፈዐተከ፣ ክባባ ሌጠ ትወዴከ። ረቢ ልክርዐ ሞት፣ ረቢ ልክርዐ፣ ስብሓንላህ። ዋጅብ ወሐቅ ቱ፣ ኢተርፍ ወያዜከ። በስ አልመክቱብ። ረቢ ምስለ ፈግረ ለአፍግረነ እንዲኮን፣ አዑዝ ብላህ ምን ሸይጣን ረጂም። እኪት ኢተርእየነ። እንደ ኢንትካበረከ ሞት ፈቀድነ ዲብከ። እዘ ኮሌከ መለይ። ሰላመት እንቱም ማሚ። ኮሌኩም። እድንያ ኮት መሸሌት መለይ። መለይ እድንያ አድሕድ ባለ አሌት። መራሐመት አለቡ፣ መፋሀመት አለቡ፣ ሕሩባት፣ ክርበት ወተልተለት። ደዓው ደው፣ ደዓው ደው። መርሐባ፣ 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 መርሐባ ዘይድ፣ መርሐባ፣ መርሐባ፣ ብኸይር። አኽባር? ኮስ ምንኩም? ማሻአላህ፣ ማሻአላህ። ስኒን ወዴነ ኒት ርኤና አኽባርከ? ባዴነ፣ ባዴነ፣ ማንካ ቱ ሰኔትኩም ርኤነ፣ ይበ ሰኔትኩም። እንተ ወመልሃይከ ሄኒ፣ ያኒ፣ ለሱቅ ወሐጤኩም፣ ምሽቁል ሐጠጤኩም፣ ኖሱ ይደሌነ፣ በስ፣ ያኒ፣ በዴኩም ምን ይነ ሌጠ። ላ፣ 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 አነ ላቱ ሱፉር አልኩ። ሼክ እሱ ግን ሱፉር አለ ወለም? ያ ሰፈር ላቱ በስ ይቀባሁ መለይ። ምን ማለ ላኪን በስ ወላ ይዔሬነ ወአነ ሄ ድሩር ሕስሩ ዋዳ አልኮ ጣይ አቡካ። ላ። ላ፣ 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 አናመ ሁቱ ላቱ እስበዕ ብነ ርእያም ይህሌናን። ላኪን እሊ ሼክ ሱቅ ኢኮ፣ እሊ ከብደ ሱቅ ሐኮ፣ ላ አመሐዳር። በስ ለገሆት ዐም ያሲን፣ ኩሮሲ ኢልሐልፍ ፈል እት ቡ ዲበ ብትከተ፣ በስ ዲበ ጠንሐ። ገሆት ዐም ያሲን፣ አይወ። ደሐንቱ በስ እቡ እንጋንሖ ምሽክለት ይኮን። ወእንተ ለይለ ማውዱዕከ ልግሉ ሱፉር ዐልከ ገለ ሳልጣከ እንሻላ። አነ ኖሱ ዳፈት እስልቼት ዐለ። ላ፣ ላ፣ አልሐምዱሊላህ ተዓወትከ ዲበ፣ በስ ቅሩብ ሰኔት ሀለኮ። ኒሸ ታርፈተ ለ፣ በስ አልሐምዱሊላህ፣ አልሐምዱሊላህ ተዓወትከ እተለ። ማሻአላህ ወተባረከላ፣ ማሻአላህ። አነ በስ ዮም ዓመት እብለከ ህሌኮ። አይወ፣ አሚን። ዮም ዓመት ሰን መብሱጥ ምንከ ህሌኮ ዛይድ፣ መብሱጥ ምንከ ህሌኮ። እድንያ ያዕኒ ሰዓይ ወለምባይተ። እሊ ወክድከ ክመ እለ ትወደ ህሌከ፣ በስ እብ ግሩም ነፋም። በስ ምን ለሐር ከአመሐዳር። ሳንየት ሳክት ለትበደል ቡን፣ በስ ደዓዋትኩም ዱዓ ደውግና። እንሻላ ረቢ ሰዴካ፣ እንሻላ ረቢ ሰዴካ። አሚን። ወአነ ህየ በስ እት መጦርከ ህሌኮ ለተአከድ ምነ በስ። ባረከላ ፊክ፣ ባረከላ ፊክ አመሐዳር። አዳ ሆይነ ተስል ዲብ ግልምት ገይሶ ትሼኮሱ። ኢኮ፣ ኢኮ፣ ደወሎት ላተ በስ እዘምኑ። ላለ በስ አተሰሎት ላቱ ዛይድ። አተሰሎት ላቱ በስ ለተለፉኑ ብለከ ህሌኮ። ድቡ ሀለ በስ ኤሪቴል ሌጠ ልብል ሀለ ልትከበተከ ይመስለኒ። በስ። አዳ አነ ደሐንቱ ያነ ግል ቀረድ ኖሸ ለይ ገህወት ያሲን እቡ ነወል ግል ይበል ሰበቱ። እቱ እንጋንሖ ምሽክለት ይኮን በስ ክመ እላ ቤለከ። መርሐባ። ተርድ። መርሐባ። ፈድብ ይበ፣ ፈድብ። መርሐባ፣ መርሐባ፣ ፈድብ፣ መርሐባ፣ ፈድብ፣ ፈድብ፣ መርሐባ። ፈድብ። እድንያ ሕድ ባልዓት ቁልዋለ ትግበእ እተ። ሼክ ሱግ መንበ። ገሌ ግሩሻት ምን ለህሌአከ፣ አፎ እልፍ ሐቴ ተእሰልፈኒ። ሐቆ ፈጅር በል እሰልፍ። እግል እላተ ለንትሐለ ዐልነ መስለኒ። አነ ናስር ሑዬ፣ ሰለፍየት ልቡላ ሐረምኮ አብዕብ። ወኖሰ ዘአፍቃድከኒ። ተረብ ትበ እተ ረአሰ ለህግየ ለሐዜ ዐልኮ። እለ አርሃም ሀሌ፣ እብ በጣጢር ናይ ዐድ ሐል ሐዜከ ሀለ። ሚ ቱ ደሐኑቱ እለ አርሃ እንሻለ ኼር። እለ ናስ እብ ደሐኑቱ። ከበሩ ብየንታቲ። ዲብለ ገአካ ናስር በደምኜ ወክለ ርኤኒ ገበይ ለለውጥ ልብል። ጅን ኦሮ ገብእ ሻኩ ዐለ። ጅን ሻኩ ሀለ በስ እናስ መለይ። ቶ ቤኮ በስ እለ እናስ ገለ ናሱ ምን ይተሉ ፍንጌኮ ፍንጌሁ በስ ገለ ሀለ በለይ ነፈር። ሸይ በሲጥ ቱ። ሴመ ይኮን። እግል ልትሃጀከኒ ወእግል ልትካበረኒ ለሐዘ ሀለ። አነ ኖሱ ዐድ ኢቀየርኮ ምን ገብእ ዕርፍ አለብዬ። ወለ ህጅጉት ጠምጠም አለበ በስ። ምን ህጅኩ ላቱ ዐድ ኢትቀይር አብዕብ። አረ መስኪን ህጅኩ አነ መራ ትረያሕ እግሉ ብላከ። እለ ህጅኩ መራ ባሰጣኒ። አዜ የኔ እግል ህጅኮ መትካባር ለሐዜካ ኮ ሀላ። አዜ ተለፉን እተስሉ እቱ ወንዓ ሻሂ ስተ ምስና እምብሎ። ህጅኩ ምከረምነ። ጽናሕ፣ ጽናሕ፣ እስብር እካ። አዜ ዲብለ አካን እንደ መጸ ረአስነ ኢለዱር እትነ። ሐር ክም ፈዴኮ ኖሽ እተስሉ እቱ በስ። መለ እለ ናስ ሐቆ መጽአቶ እቤከ። በስ ቶ ቤኮ ፍንጌከ ወፍንጌሁ በስ ገለ ሌጠ ሀለ በስ ብላከ። እንደ ምቤሌከ ሼክ ሱግ ምንከ ትሰተር አለቡ። ቤለ ቤለው አማኑ ሐሰቱ ምንከ ኢልስተተር በስ። መለይ ናስር፣ እለ አርሃ በስ ሑድ ብዙሕ ሰላዱ ስሉፍ ምኑ ይትሀሌ። እግል መትላከ እክል ስሜቱ ሰምዐከ ለጨገረትከ ትትረበብ ወርኤከሁ ምን ገብእ ያኔ አግቡይ እሉ ተአትራይም ህሌከ። ረቢ ፍራህ በስ ነፈር ሰላድ ናስ ምን ሌከ በሰላዲሁ ብለስ። ሰሉፍ ሴማቱ ወቅት ሐቴ ገለ ግሩሻት እሱሉፊ ዐለ። ወለ ሰረን ሀብኩሁቱ። ወለ ተርፈያቱ ለሐጪር ወቅት ግል ሀቡቱ። አና ማል ጸሬ ሐዜ። ረቢ ተማሌ ሊደይ። ናስር፣ ናስር፣ ጽናሕ፣ ጽናሕ እንታ ዳቤት። መለያ ናስላካ። እት አማነት ጻሩ ለከይን። ወሰላድ አማነት ለባሌዕ። አው ሰራቅ አው ረማቅ ትግተአምር። በስ። አይወ ላ ለብለከ። አዘ እል ነፈር ረቢ ፍራህ ሰላድዩ በስ ብለስ። ቆል ህዬ ምን ኩሉ ለዐበ። አልቆል ምን አዲን ወዲን ምን አልኢማን። ሳምዕ እንተ ማሚ። ብዙሕ ካልአት ኢኮን። ወለ ሰረ ህዬ እተ አምዕለ ሀብኩሁ። መለ ናስር ረቢ ፍረ። እለ ሰላዲ ሑድ ካልአት ምስልከ ኢኮን። ያኸ እያመ ሕጼለ ወላትካ ሃይብካታት ማሚ። እሊ ዘመን እሊ ኩሉ እሊ ሳምዕ ሌከ። አዜ እሊ ነፈር በስ ያኒ በህቱ ዳጉም ማህላ እትለ ሻሬዕ ሰራመ ሃይብ ይህሌከ። ከመ መለ ያኸ ተሐቅ አዳም ኢታጅሕፍ ያ። እሊ እውቀት እሊ እበ ሰዓይ ዐራይ እቡ እቤነ። ረቢ ልሳምሐኒ። እዘ እለ ግሩሽ እንተ ምን ኢተፈቅደኒተ፣ ምስልዬ ሽሽ ሸህር ካልአት ተውኢበ በስ። ባግ ተፍቃደ ሐልፈት ገድም አዘ ሐልፈት። አዘ ተሓር ንግበእ። እሊ ነፈር ለማሉ ሀቡ ረቢ እንደ ፈርሀከ። ሼክ ሱግ መንበ። ኦፈ 700 ኢተሰልፈኒ። እንደ ተሰልኮ እቱ ዕዳዬ ግደል። ክመ እግሉ ተዓይነ ህሌከ እግል ዮም እግል ተንፍረ ምንጀ ተሐዘ ህሌከ አነ ሰላት ይሄድ። ለእተስል ሀለ በለ። ለእተስል ትርኢ ሌከ፣ ለእተስል ሀለ። ኦፍ፣ ሚ በሉ ቅልዋላ ትግበቱ። ግልም ቅልዋላ ገበተሌ። ከበቶ። አያ። ሐሳብካ ሼከሱ፣ ወላ 500 ሰልፈን። ፈጅር ምን ባንክ እንደ አፍገርኮ ይባካ። ካሽ ሐጎልኮል ኢኮን በደት ኢኮን። ኦፍ፣ አይ። ያክ ክምሰለ እግል አርሃው ዴካ እግል ዐዛብ ድንየ ተርእየኒ ተሐዘ ሌከ ተንፍረ ምንጀ ወለሚ። አነ ይሄይብ ንብለካ ሌ። ወሐረት በንክ ምን ብካ እግል ምትትረበሸ ሌከ። እነ ፈር እንተ ገየስከ ወሰላዲ ተይብ ምን በንክ። በንክ ይማም ዕል ሐዘው ጸገም ብዕድ። ወሐረ አነ ሰላድየት በንክ ሐቆ አቴኮ አፍግር ይትመጸኒ በስ። አዘ ሚ ይበሉ ሐሳብ፣ ሚ ይበሉ? መለ፣ ከምንነ እንደ ነሳእከ ያኒ በንክ እግል ትምላእ ተሐዘ ሌከ። አዘ በስ ይትረብሸና ዐለይከ። ሕሙም ሌኮ ወሐዘው ክንክኒት እቡ ተሓለት የሌኮ በሉ። ካረዮም እዩ። አሃ፣ ከላስ እለ አማንካቱ። ከሐር፣ እት ስዋዕ ያደት ሌካ እንደ ቤላ እግል ዕደደኒ ልምጸእ ሌላ። እተ አካንካ ደዓ ደግልዬ፣ በስ አው አልፋትሐ ደግልዬ፣ ኩሉ ኩሉ ይትምጽአኒ በሉ። ቆል ዋላ ትግበአት ከሼኮ ሱቅ። ምዶል ምትኮ ከአልፋትሐ ወደይ። እ? ደብአያ፣ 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 ከላስ፣ ደብአያ። ዮም ተለፎንመ ምን ኢትትከበት ክም አንጻይ ምን ግብግል አፍግረካ። ትርእየኒ በስ፣ ትርእየኒ፣ ትርእየኒ። ምዶል ምትኮ። እንተ ኖሱ ልናስር እዘ ሐኪም ለጌሰ ብካ፣ ሀንደጋተ ልብካ፣ ወለ ደም ለናይከ በስ፣ ያኒ በስ፣ ጠቢዒ ክምሰል ኢለህሉ እሙር ትሊ። ዐለይከ አላ በስ ነፈር አላ አነ ሕሙም እሌኮ ወይትምጽአኒ በሎ። ወድ መክረት ዮም ዲብ ረአስከ ሌኩ። ክም ሐሺል ምን ግብግል አፍግረካቱ። አዜመ ራፍዓ በ። የው ልናስ አነ ሚ ኢደዩ። እፋስ እልፈዩ፣ ምእብ ስኪን እበ ዕቀቆ። ላ፣ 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 እላማ ኢተአፋግረኒ። ላ፣ ላ፣ እንደ ይትሐለል እርከቡ፣ ከአተስጅኑ፣ ከአተፍጥኑ። በስ ምን እለ ተሐይሽ ሬካ ይህሌት ክሉ ክሉ። ሃሎ፣ ሃሎ፣ ሃሎ። ምን ቱ እግሉ ሰጅኑ ምን ጠፋጤነ ህሌከ ምን ትረክበከ? ናስር ደራጥ ግል አትክዕሱቱ። ሽፍተ መዲነት ጋካ ዐሊ ኬፍ ገይስ ዮም ግል አርእዩታ። ሃሎ፣ ሸከ በል እንዲኢኮ አተዓቃሶት ልእናት ለይረይ በስ ኩርኡሲ ካርጃነ ብላከ ለይኮ። አነ ወእንተ ከመ መርዋሓት ክነ እንተ ጣብጤነ፣ ክነ ለአዳውራነ ከተሰማ ጣልቃነ ያኸ ኬም በሉ ምን ከልእናት ለይብለከ። ርሕከ ቅበብ ርሕከ፣ ሓልከ በሰር ብል ተዓወት። ፋስ ቡለ ሐግነት ቀፍቅፍ፣ ወሞረ ቡለ ወርከት ሰብር፣ ወሻብለት ቡለ አምዒል ዘርዝር፣ ወምን እለ ሐቆ ገህፍኮ፣ አመናይ ብቶም መሽከሪት ዲቡ ምን ረይም ግል እለ ድዱታ። አላ ሃሎ፣ እሊ ኩሉ እግል ትብል ሌከ ዘመነ ሐልፈ ሰምዐኒ ሌከ። በስ ብሐንገል ገብአ ሃሎ ልደረስ ክም ምህነት። ወብአስፈን ገብአ ለዐለ ሐደ ፍጥረት ሰምዐኒ ሌከ። እሊ ወደ ሕትከ ለወድ መዲነት ኖሸ በሴራይ እንደ ርኤኮ እግልከ ርኤከ። በስ ኮፎ ክም ካርጅ ተእዴከ ርኤከ። ኢኦብረድኩ ምን ገብእ ግትርኤኒ ነዓ በሰር ግለ ርኤከ በሰር አለ። ወርከብ ለከልኸ አነ በሰር ይሐደይነ። አዳሐ ጸዕደ ግል እትዋጅሁቱ። እረ ምቁም ለከ ሐርመከ በሰር ወፈን ትብለል። ወርከ ያኩ። ሐለ ነዓ ገስእ ላከ ወርከ ሐረገ ያኩ። ተጣስ ትብላከ ለኩ። ጊስ። ሰላም ዐለይኩም። ዐለይኩም ሰላም። ሰኒ ወዕለት ሐቀኩም። መርሐባ ሰኒ ወዕለት። ኡፍ፣ አስተግፊሩላህ አልዓዚም። እዛ ትላዕ ፍሻዕ በልኩቡ። አይዋ፣ በልኮ በሐልቱ። እኮይ ወዴክ ገዳምኪ። እሉ ኩሉ እንደ ትፋነየካ ዐልኮ። እያይ ሐሸምኪ እግል ወለት ሕቼ ይገመየኪ በስ። ሚ ወዴኩ ሐልጦ? አነ እበ ስጀ ጌስኮም፣ ላኪን አርሃ ምን ገብእ ወሐልየት ተስጉ ይጸንሐውኒ። ወአነ እሉ ኩሉ ሽቅል እንደ አዘምኮ ምኑ ተስጎም ግዋገ እንደ ወዕለት አነ እላ ላየት አዘ መጽእ ሌኮ። ምነ ሱግ ወኬን አየ ጌሰው። እንተ ሐሳይት፣ እንት በስ ይተአየስክቡ። አርሃ በስ ፉር ይህላ። ላኪን ናስር እት ለሐዜ እተ ለሱግ ለንገዋገ ዐለ ቤለውኒ። ወአነ ህይ የምክን ቤት ማጽእ ልጽናሕ እንደ ቤት እባ መጸኩ። ምን ረአዩ ምን ቤሌኪ ተ? እሊ ዛይድ ወድ ሕቱ ቤሌኒ ቱ። ናስር ሰላዲ ሰበት ነስአ ምኑ፣ ፋሲ እት ወታውት ወትለሳቅር እግሉ ለሐዜ ዐለ ቤሌኒ። ዋጋህ ልግባእ ናስር። ምን አርሃ ነስአከ በዳ? ህቲ በስ ሰለፍየት እንደ እንቱ ነስአያ ምኑ ቤለው። ደሓር ተአኸራ ምኑ ከእባ ሐዝዩ ህለ። ከአዳም በዲር ምን አዳም ልሰለፍ በዲር ጻንሐት ተ። ህተ ፈስክ በልስ ዲቡ ይትጸበረ። በሪ ለሸፍገቱ ይደልዮ ከሐልተ። ናስርማ ምን አርሃ ሐምቀ። በዲር ሰሉፍ ወሐረ መተአካር። ላላ ተሐብረ ደሐን ኢኮን ገዳምኪ። ወንድ ደበ ወለት ሕቸ ለአተርአየት ብዲብ ግድም እባይ ገይስ ምን አላ ቤት። አቅበልኩ ብዮማ ኮርቱ እሊ። አዜ ማቱታ አታ ሰለ ትሬ ሌካ፣ ትሬ ሌካ። ዐለይከ አለ በስ ዘይ ዳብአያ ወሊት ይበል፣ ምን ዳብአላ? አዳሞ ተለፉናቱ ኩሉ ሕበር ተሐላለ መንካንተ። ከላስ ከበቶ ሕሙመ ሌኮ በሎ ቤለ ከማን። ሀሎ፣ ሀሎ፣ ወራ ሐቢቢ። ሰላም ዐለይከ። አሀ መንበ፣ አሀ መንበ። ዕያደት ሌኮ፣ ዕያደት ሌኮ። ማለ ሐዝ ወከንከኒት ወመቀራጥጥ አቤከ ልረአዩ። አዘ ኖሱ ናይ ሰዕለት ዐባይ መርመረ ወድእ የሎ። አማንካቱ፣ አማንካቱ። ምን ዕያደት ክም ፈገርኮ፣ ከላስ ካርያካቱ። ሐኪም መጽኤኒ፣ ሐኪም መጽኤኒ። ረብ፣ አላሁ አክበር ዐለይከ ናስር። ወርጠት ምን እላ ተላ። ላኢላሀ ኢለላህ መሐመድ ረሱል። አላሁ አክበር ዐለይከ ናስር። ናስር በስ ያነ ስሬረ ቤተ ቃብየት ጋብር የለ። السلام عليكم شيخ مرحبا، السوق. أهلا وسهلا. أرها، كيف الحال؟ أرها حبيبنا، تفضل، تفضل. تفضل. يا سلام، ስሙ ሰማው፣ ረእሱ ረአው ቤር፣ ወላሂ። አዛ ዘፈራቅ ዳም ካነ፣ ስብሓንላህ። ምስል ምን ፈቀድከኒ ሰኔት ትፍቀደኩም? ምስል ኦረ ማላሃይከ ወፈታይከ፣ በስ ፋቅ ዳም ካነ። ወገለ ናስር መደሌከ ማለ። ናስር? ሾ ናስር፣ ሾ ናስር፣ ናስር ያ ማላሃይ። ናስር፣ ናስር ቃዌካሁ፣ አፎ ዳንጋጽካ ወአፎ ዲብ ሐሳብ ዲብ ለአቴከ ብላከ ሊኳ። ናስር ትበይ፣ ናስር አላ፣ እል ናስር መላይና ትማይ። ናስር እንታ ካንግል ሪ ምን ሱጎ ተ ዐባይ ምኔት ካረ ኩሉ ኩሉ ይባጥር። ሐን ዕጨቲት ሐተ እንታ ዕጭፍር በስ በልህ ህለ። አና አተሰልኮ ዲቡ ወሕሙም ህሌኮ ቤልን። የምክን ዲብ ዕያደት ዲበየ ህለ እንታ ዲ። ዕያደት? በስ ሕማሙ ክቡድ ቱ ተሐመም እንግብ። በስ እንታ ረብ ለገርም። አፈለ ኢነተስል ዲቡ። አተሰሎት፣ አተሰሎት ከንቶ ደሐን አተስል ዲቡ። ክምሰል ሐይስ? አተስል ዲቡ፣ እንተ ደሐን አለ ከሪም። አላሁ አክበር። ቆል ዋለ ትግባእ ትከሼ ክሱ። ህቱ ለተስል ቤለ። ሀሎ፣ ሀሎ፣ ወራ ሐቢብና። ሀሎ። አቤ፣ ለውቀት ሐኪም መጽኤኒ ከባቱ፣ ደበእኮ ዲብካ። ረቢ ዓፍየት ልክረ ዲብካ። አነ ወሼከ ሱግ ምስል ህሌና። አዜ እግል ንጋንሐከ ተሽዉ ምስተሽፈ ህሌካ እንተ። ላ፣ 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 ደሓንቱ፣ ደሓንቱ ኢለአቱኩም፣ ኢለአቱኩም በስ፣ ወለ ሕማሜ እስክ ልትፈረግ፣ ጀፈር ጽናሕ በላሚ የሎ። ናስር፣ ናስር፣ ደሓን በል። ደሓንካ ጠሆ በይንካ ሳስዕካ ዋጫ አፈርካ። ደሓንቱ። አዝመት ቀንጠት ዲቤ በስ። አዝመት ቀንጠት ዲቤ። ያ መሻፊ፣ ያ መሻፊ። ቀድመት ሐሬመት ከደም ዶል ጫፈሮ እግለግበው። ቅናጥ መጣም ንጊስ። ሾርበት ስተ ዲባ፣ ወቀሽል ግና እስቴከ ዲባ። ሓጃት ሕፉን። ቅናጥ እና፣ ቅናጥ። እንደ ኢዳባ ምስል አዳም ንትሃጋላ። ከፈ ይደያና። እላቱ። እንደ ኢዳባ። እሊ ላ፣ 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 ላ። ሁቱ ዐሶ ናይ ረአስ ማዕላት እቱ በዲርከ መምክን ለረአሱ። አዘ በስ ሐኪም ማጾ ለህለ መለይ። በይኑ ልትሃገ ዶል ዶል አቤ። አህ መንኮር፣ አዘ በስ ሰላዲከ ይተአኽርብ። ሰላዲከ ይተአብደ እንተ ናስር በስ ድበሉት። አላ ካንተ ሐይስ። አላ ተራይሐን። ቅናት ምን ገበእ ሌካ? አሆ መና ቤት ከዳን ሐሬካ። ቅናት፣ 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 ቅናት። መርሐባ፣ ቅናት፣ መርሐባ። ቅናት። እዛ ትበይ። መርሐባ። ላ ሐውለ ወላ ቁወተ። ሰላሙ ዐለይኩም ናስር ወያሲን። መርሐባ፣ መርሐባ አቦ። መርሐባ ዐለይኩም። ሰላሙ ዐለይኩም። መርሐባ ዐለይኩም ሰላም። ሐዳር፣ ሐዳር መጣም ንግስ ሻሂ ግንስ ተቀነጣና። ቀደም ስነው፣ ቀደም ስነው ይበመላይ ናስር። ናስር አርሀ በስ ብል ልሳአል ምንከ ዐለ ሕስርከ ዋድ ዐለ መስለኒ እንሻላ ትዋጅሀኩም ይባ። ላ፣ ላ፣ ይትዋጅሀና። ይትዋጅሀኩም። ይትዋጅሀና። ሕፍዝላ፣ ሕፍዝላ። ሐር ምስል እንባጽሖ። ኢንሻአላህ፣ ኢንሻአላህ። ምስል እንገይሱ፣ ምስል። ስማዕ ማለይ። እሊ ናስር ኢኮን ምስል ዐም ሐዳር ጎ ያሲን። ናስር? አሆ። ጎና እንደ ህላቱ ዲብ ምስተሽፈ ለከለ ልብለና ዐላ። ሃ? ስማዕ ሸከሱ። እንተ ኖስካ እግል ምቀሸናልከ። ወላ ዐፍሺ ኢኮኒኒ። ሃ? ረቢ ሀሎ ዲብኩም። ረቢ ለፍትሐከ ፈትሔና። መለ አነ ሚ ውደ። ስተረኒ ቤሌኒ በስ አነ ወዘኒ በአቱ ዲብ እንቱ እግሌመ ለከሜኒ ስብሓን አላህ ቃድር። አዛ በስ ምንኮር ተበስ አነ ንስቴላ ካልጣ እግሌከ አላ። አነ በስ ጊስኮም ከሐደ ጽናሕ፣ ጽናሕ፣ ጽናሕ። አላሁ አክበር። ዐድ በህደለ ማሚ። ረቢ ሀላትከ ናስር። ናስር በህደልከና። እሊቱ፣ እሊቱ፣ መጣ፣ ናስር፣ መጣ። አትባዳይ ወለክበጠት ምን ዕዳይ ለእኬ። እግል ስስ ወሬሕ ዲብከ ምሉእ ዲብ እንቱ አለቤ ዲብ ትብለኒ፣ አነ ሚ እቤለከ? ምን ዕዳይ ዲብ ተህርብ፣ ሕማም ሐሰት ሐመምከ ወዝኑብ አቴከ። ቆል ወኤማን ሄኒ ምን ኩሉ ዐቤ። አነ አመንኮከ ካብኮከ። እንተ ላኪን ካይን እንተ ካይን ካይን። ክነይቲ የብላ ያዕኒ። ደሓን ሸይጣን ዐውዝ፣ ሸይጣን ዐውዝ አርሃ፣ ሸይጣን ዐውዝ አርሃ። ሐር ሄለ ከያነት በይኑመ ካይነ ሀለ ስብሓን አላህ ረብል አውዕላና ያ ጀማዐት አልኬር። አናመ በስ እለ ከያነት ለናዩ በስ አብዐሌኒ ዲበ ስብሓን አላህ። እንሴላይ አክለጠ ምንጀከ ሐተ ዶለተ ክም ወራጠ ርኤኮ መለ ሕሙም ህሌከ በሎሙ ቤለው ሁቴ አተላለ አባ። ሁተ ሐሳይ ወአናመ ገሚያይ ሐሳይ ገብአኮ። አዜ ሄኒ ረቢ ልሳምሐኒ ተ ወእንቱም ሳምሑኒ ተ ወለ ማል ሄ ለሰሩ በስ አነ ኖሽ ነፍሸ ግጃዘ ቡቱ። ፈደሎ ቢ ሐዳር እሊ ማል በስ አነ ዳፎ። ፈደሎ፣ ፈደሎ ጽቦቶም። አነ አማነት ጠለምኮ ወእንደ ሰአንኮ ኢኮን መግሀፍ ወአከ እመን ወዴኒተ። ህቱ ዲብ ሰነየቼ ወመሕገጄ ውዕል ዲብ እንቱ አነ እኪት ፈዴኮ። አዜ ሳምሑኒተ። አዜ እላተ ግሩሹ። እንክኖ። ወእንሻአላህ ምነ ወኬን ረበህ ቤኒ ምን ገብእ ፈኩ ሰኔት ፈድዩ። ወእንታመ ሼከ ሱግ ምስሌ ወረጥኮከ ባረከለ ፊክ። ናስር፣ እሊ ውዳይ ወሰብ ኢኮኒነ። አዳም መናፍዕቱ ምን አድሕድ ቱ። ዕልም ወኢአማነት ወንሳል ጠራሄን ረቢ ኢፈትዩ ወአዳም ኢፈትዩ። ምን ተሐግልመ መጣብጣታካ ከተትሓባዕ ወተአትባዴ። ሰማዕከኒ? ዐድ ሐት ዐዳ ራክብ ይሀሌኮ እስክ ረክብ ተአበረኒ ትብሉ። ወሐሬ ሄኒ ዕዳይ ፈርቱ። እት አልአካል ዐረበካ። ወለለአሰለፈከ ነፈር ሄኒ፣ ሸረፍ ወሕሽመት እግል ተህቡ ወጅበካ። ወላ እኬት ሄኒ ያ ጀማዐት እርኬለ አቤት ምንኮር። ያዕኒ እግል አርሃ እንደ ይትፈደ ናስር። ዲቤ ዕሉ ገዐልከ ሰምዕ ሌከ። ያ ጀማዐት አልኬር እት አማነት ሐቆ ከየና ወአማነት ሐቆ ጠለምና፣ አዳም ኮፎ አድሕድ ለሀብ ወምን አድሕድ ኮፎ ልርታዕ። አይወ። ባረከለ ፊኩም። ኢልትሐገዝ ህዬ ሼጣን ቱ። ዕዳይ ህዬ እት እድንያ ኢለአሰክብ ወእተ አልአክራመ ህዬ ዐዛብ ቱ። አዜ እንተ ናስር ክማ ያሲን ለቤለ ሽቁል ወሰብ ኢሸቂከ ኩሉ ረእሱ። አማነ ሌከ? አዜ ደሐንቶ ሰናይ ተዓሪኩም። እንተ ሼከ ሱግመ ሽቁል ሐው ወሽቅል ወሰብ እለ እዘ ለሸቂከሁ ቱ። ያሬት ምን ጽባብሕ እሊ እናስ ጊስ ዕዳይከ ፍድየ ወቴልከሁ። አዜ አልሐምድልላሂ በስ ደሐን ቱ። ለመስአለትኩም አሰናይ እብ ሰኔት ወምን ቅሩብ ትከለሰት። ፈደል አርሕማን ቱ። አደ እንተ አርሃ ግሩሽከ ትከበት ወጀርዲንከ ትበገስ። አይወ። ባረከለ ፊኩም። ሽኩረን። አስኔኩማ። خلاص انت عفينا። አፍልላ፣ አፍልላ። ባረከላ ፊኩም። ባረከላ ፊኩም። ባረከላ ፊኩም።